ལྷན་རྒྱས་ལ་ཇུ་ལེ། ཏེ་ནེ་ང་དག་ས་ཏེ་ངོས་སྒང་ཝན་ལགས་འི་ལམ་བོ་ཨིན་ནོག་ལེ། ཏེ་ངོས་སྒང་ཨང་རོཌ། འི་ཨ་ཟུག་པོ་ལ་ཁེ་ན་ཇ་ག་ལ་ཟེར་ནོག་ལེ་སྒང་ཟུར། འི་ཀ་འི་ངོས་པོ་ཁེ་ན་ཏེ་ངོས་སྒང་ཡུལ་ཨིན་ནོག་ལེ། ཨ་ན་འཕགས་པ་སྤྱན་རས་གཟིགས་ང་ཏང་ཁེ་ན་ཨ་ཟུག་མཇལ་ལེ་ནོག་ལེ། མཁར། ཏེ་ངོས་སྒང་མཁར་ག་ན་ཁེ་ན་འཕགས་པ་སྤྱན་རས་གཟིགས་བཞུགས་ས་ནོག། རང་བྱོན་འོ་མའི་སྤྲུལ་སྐུ། རྒྱལ་བ་བྱམས་པ་བཞུགས་ས་ནོག། ཝན་ལགས་ཨིན་ནོག་འི་ཆུ་ཚོ་ལེ། འི་ཟུག་ག་འཁོར་ན་ང་ཏང་འི་ལྟག་ག་ཁེ་ན་མ་ཧཱ་བོ་དྷི་བྲཱན་ཆ་སྐུལ་ཨིན་ནོག། ཏེ་ངོས་སྒང་ཨིན་ལེ། ཏེ་ཧོས་ཊེལ་ཨིན་ནོག། འི་ཀ་ན་འི་མོལ་བོ་ལ་ཁེ་ན་སྒང་ཟུར་ཟེར་ར་ནོག་ཡ་ལེ། འི་ན་སོང་པ་འི་ཀ་ན་ཀི་ལོ་མི་ཊར་ཏག་རི་བན་གཉིས་གསུམ་ཞིག་ན་ཁེ་ན་ཨང་ཟེར་ཁན་ནི་ཆུ་ཚོ་ཟེར་ན་ཡུལ་ཟེར་ན་ཡོད་དེ་ནོག། ཉེ་རང་ལེ་ག་ན་སྔན་མའི་གྲོང་པ་ 20 རྩ་གྲངས་ཤིག་ནོག། ད་དག་ས་ད་ཁང་པ་ཚང་མ་ཐེ་སེ་ཁེ་ན་གྲོང་པ་ལག་པ་ 30 སྐྱོད་དེ་འགྲོ། འི་ལམ་བོ་ཆ་ནོག་ཡ་ལེ། སྐྱོད་པ་ས་ན་འི་ཏེ་ངོས་སྒང་ཡུལ་ཕེད་པོ་ལ་ཁེ་ན་དེ་རིང་འི་ཞག་གང་ཏེ་ནེ་ང་ཏང་ BSNL, Airtel, Jio ཅང་ཀ་ནེག་ཊི་བི་ཊི་མ་ན་མེད་ད། མ་དཀགས་པོ་དར་བ་དར་ཉེ་རང་ལེ། ང་ཏང་ UT ཐོབ་ད་སྤྱི་ལོ་ 2019འི་ནང་ UT ཐོབ། དེ་རིང་ 24འ་སླེབས། ད་འི་ཀ་འི་ནོ་ནོ་གུན་ཁག་ཅན་རང་ངི་གཉེན་གྲོགས་པོ་ཕ་མ་སྤུན་ལ་ལོན་ཞུ་ཅེས་ཇག་ལོན་ཕུལ་ཅེས་སི་ཕི་ཡ་ཨང་ན་ག་རི་ཁྲིད་དེ་འི་ཀ་སྐྱོད་དགོས་ས་ནོག་ཡ་ལེ། ཇུ་ལེ། ཇུ་ལེ། ཨང་ཇུ་ལེ། ཅི་ཛད་དུག་སང་ཀ། ཡ་ཇུ་ལེ་ཇུ་ལེ། ང་ཅ་ཡོངས་པ་ཇུ་ལེ་ཨང་ན་ཡོངས་པ་ལེ་མ་ན་ཡ་ལེ། ཅི་ཡ་སྐྱོད་པིན་ནོ་ནོ། ང་ཅ་འི་ཀ་འི་ནེཊ་མེད་པ་མ་ན་ཅང་འགྲུལ་པ་མི་ནུག་པ་ཇུ་ལེ། ཨང་ནེཊ་ཝརཀ་པོ་མེད་ལེ་མ་ན། ཡ་ལེ། ཡང་ན་ BSNL མེད་ནུག་ལེ། ཡང་ན་འི་ཨེར་ཊེལ་ཇི་ཡོ་མ་ན་ཅང་མེད་ལེ་ཡ། འི་ཀ་ན་ཀི་ལོ་མི་ཊར་གཉིས་གསུམ་ཡོག་ག་ཡོངས་སེ་ང་ཅ་འི་ཀ་ཡང་ནེཊ་བེ་རི་ཀ་ཝཊས་ཨེབ་ཀ་ཅི་ཏོང་ཡང་རང་རང་ལས་ལ་ཡོང་དགོས་འདུག་ཡ་ལེ། མ་ན་འི་ཀ་ཐང་ཏེ་འདུག་པ་ཇུ་ལེ། འི་ཀ་རེ་མ། ཏོ་སང་འི་ཀ་སྔ་ཏོག་ཕི་ཏོག་ང་མཐོང་ཆ་ལ་མ་ཕྲུ་གུ་མ་མང་པོ་ཡོང་འདུག། གང་ནི་ཅི་ཏོང་ནེཊ་འི་ཀ་ན་ཌའུན་ལོཌ་ཅོས་སེ་སིལ་ཆ་ནང་འཇིག་རྟེན་ནང་ཀ་ནེག་ཆ་ཆ་མ་དཀགས་པོ་འདུག་ཧ་ནོ་ནོ་ཡོ། མ་དཀགས་པོ་འདུག་ག་ཇུ་ལེ། འི་ཀ་ན་མ་ཀི་ལོ་མི་ཊར་ལག་པ་གཉིས་གསུམ་ཡོག་ག་ཡོང་སོང་ལེ། ཕྲུ་གུ་ག་རི་ཁྲིད་ཡོད་ཁན་གུན་ནི་ག་རི་ཁྲིད་ཡོང་འདུག་ཡ་ལེ། ག་རི་མེད་ཁན་གུན་ཕྲུ་གུ་ཡང་འགྲུལ་ཡང་ཡོང་འདུག་ཡ་ལེ། ད་ཁོ་ནེཊ་ཅིག་མེད་པ་མ་ན་དང་དེ་ཡིན་མ་ན་འགྲུལ་པ་འདུག་ཡ་ལེ། ཕྲུ་གུ་སིལ་ཆ་ཤིག་འགྲོ་རང་ཡང་ལ་ཤིག་འགྲོ་ཡ་ཅི་ཡོད་ན་མ་ན་ནེཊ་ཝརཀ་ཝཊས་ཨེབ་ཀ་འགྲུལ་པ་སང་མ་ན་དི་ཀད་མ་ཧྲན་ཏེ་འདུག་ག་ཇུ་ལེ་ཡ། འི་ཀ་ན་ང་ཅ་ཨང་ན་པུ་ར་འི་ཀྱོག་པོ་ན་གྱེན་ལ་ཀི་ལོ་མི་ཊར་གསུམ་ཅིག་ནོག་ལེ། མ་ནེཊ་ཝརཀ་པད་མེད་པ་འདུག་སེ་ནོག་ཡ་ལེ་མ་ན། ད་རུང་མ་ན་ད་ 2024 ལ་སླེབས། འི་རུ་ཏིང་མོ་སྒང་ལ་ BSNL ཊ་ཝར་བཏང་ཚུ་ཏག་རི་བན་ལོ་ 10 ཐལ་ཆེར་འགྲོ། ཏེ་ནང་ངེ་ཅ་རང་ཀ་ནེག་ཊི་བི་ཊི་མེད་ཀྱག་ད་རུང་། ད་རུང་མ་ཀ་ནེག་ཊི་བི་ཊི་མེད་པ་ནོག་ལེ། BSNL ཅིག་ད་ 2G འགྲུལ་ལིན་ནོག་ལེ་ཡ། ར་བ་ར་བེག་འགྲུལ་འདུག་ལེ། སི་རིབ་ད་ལོན་ཟེར་ཆ་ཤིག། ལོན་ཟེར་ཆ་ཤིག་ཙོགས་ཤིག་ཡ། ད་མ་དཀགས་པོ་འདུག། འི་ཀ་ང་ཕི་ཏོག་སྔ་ཏོག་ཕི་ཏོག་གུན་ན་མ་སྙིང་རྗེ་ཆ་འདུག། ཕྲུ་གུ་ཚང་མ་འི་ཀ་ཡོང་སེ་སིལ་འདུག་ཧ་ལ། ད་ར་ཅིག་དོ་ནོག་ག་ཇུ་ལེ་ཡ། མ་ན་འཇིག་རྟེན་ལྡ་ཡིར་མེ་ཀ་སྐྱོད་དེ་ཆབ་གཙང་ས་ལེ་སྐྱོད་དེ་ཡ་ལེ། བདེན་པ་ཇུ། ང་ཅ་འདི་ན་ཨང་པ་ཝར་ལགས་པ་འདི་ན་ང་ཅ་ད་འདི་ཀ་ན་རྒན་པོ་ཁྱེར་ནང་ད་རུང་ཨང་འོ་ད་འདི་ཀ་མཚན་ཉི་མ་ལགས་ས་ཉེ་རང་མོ་ལ་ཙོགས་ལ་ཕྲུ་གུ་ཚང་མའང་སྐྱོད་དགོས་སེ་ནོག་སྡིག་པ་རིག། ཁོང་ཚང་མ་ཅི་ཏོང་ཌའུན་ལོཌ་ཅི་ཏོང་མི་འདྲ་མི་འདྲ་མཛད་དགོས་སེ་ཙོགས་ཡ། དེ་ན་ཙོགས་ལ་འདི་ཀ་ན་ཁྱོག་ཐོང་ང་ཏང་ཟ་མིན་དར་བ་མིན་དར་སུ་ཡོད་ནང་འདི་ཀ་ད་མ་ན་མི་སྐྱོད་ཁ་མེད་སོང་སེ་ནོག་ལེ། རང་རང་ཁག་ཅན་ཡོད་འགྲོ་ལེ། སུ་ཅན་ཌི་གར་ན་ཅི་ཏོང་མང་ག་ཅོ་མཛད་དགོས་སེ་འགྲོ། དང་དེ་རིང་སྐྱིད་སྡུག་ཡིན་ནོག་ད་ཅི་འདུག་མེ་སེ་ཇི་ཅི་འདུག་ཅང་ཨིན་ཕོམ་ཆ་མ་ནོག་ཡ་ལེ། སོང་པ་སང་ན་དེ་ན་ཨི་ཟ་མང་ཟེར་རྒྱུ་བིང་འདུག་ལེ། ཨི་ཀ་ན་གྲོང་པ་ 14 ཡིན་ནོག་ལེ། 14 ཚ་ཆ་ན་ 30 གྲངས་ཤིག། 39། 39། 39 ཨང་ཡིན་ནོག། ཨང་ལེ། ཨང་དེ་ཡོག་ན་འབྲོག་ཚང་མ་ནོག་ལེ། དག་ས་ཨང་ཟེར་ན་སོ་སོ་ཁེ་རུག། ཨང་ཟེར་ན་སོ་སོ་མེན་ནོག་ལེ། ཨ་ཟི་གོ་བ་ཅིག་གི་ཡོག་ག་མ་ན་བཞུགས་ས་ནི་ཆུ་ཚོད་ཡོད་དོ་མེད་དོ་ཆུ་ཚོད་ཅིག་ཅིག་ཡིན་ནོག། ང་ཅི་མ་ན་གོ་ཁོ་རང་སོ་ཨང་ཅང་པ་ན་ཙེ་རེ་ཏུར་ཐུབ་པ་ཚག་པ་ཟེར་རི་མ་འདི་ཀ་ཁ་མོ་ལོང་མེ་ན་ཡོང་ཆ་ནི་ཡ་ལེ། ཡ། ཆུ་ཚོད་ སྐྱོད་པ་སང་ན་ ཨི་པྲོབ་ལེམ་པོ་མ་ན་ཁ་ཏར་ནག་ག་པྲོབ་ལེམ་འདུག་ལེ། ད་མ་ན་ག་རུང་ས་ཡོད་ཟེར་འདུག། Please, please, please. Please, please. ཡ་ད་རེ་འདི་ཕྱི་རྒྱལ་པ་ཚང་མ་ཨི་ཀ་ཁེ་ན་ཨི་ཀ་སྐྱོད་དེ་ནོག་ཡ་ལེ། ཨི་ཀ་ཀ་ནེག་ཊི་བི་ཊི་མེད་ད་རེ། ཇུ་ལེ་ཇུ་ལེ་ཇུ་ལེ། ཇུ་ལེ། ཇུ་ལེ། ཇུ་ལེ་ཇུ་ལེ་ཇུ་ལེ་ཇུ་ལེ། ཁོང་ཚང་མ་ཨི་ཀ་བཞུགས་སེ་ཆོ་རུག་ཡ་ད་ལེ་འདི་ཀ་ཀ་ནེག་ཊི་བི་ཊི། ཉེ་ཞ་རང་དེ་ནས་མ་ན་གཞུང་ང་སྙན་ཞུ་དེ་ཟུག་ཕུལ་ལེ་མེད་ད་ཨི་ཀ། མ་ན་སྙན་ཞུ་ཕུལ་བ་སང་ལེ་མ་ན་བིལ་ཀུལ་འདི་ན་ཁ་ཐོག་པི་ཀ་ལེ། ཨི་ཀ་ན་དག་ས་མ་བུ་དི་ཧོས་ཊེལ་ཡོད་ལེ། ཨི་ན་ཨ་ན་མ་བུ་དི་བྲན་སུ་ཀུལ་ཅིག་ཡོད་ལེ། ག་ན་ཕྲུ་གུ་ལག་པ་ཀ་130 40 སློབ་སྦྱོང་མཛད་ད་ནོག། དེ་ནས་དེ་ན་ཕུག་ལ་སོང་ཟེར་ན་ཝེ་པ་ས་ན་ཝེ་ལེཇ་བིན་ནང་རྒྱན་སང་ག་སི་ནས་སྐུ་དྲིན་ལ་དེ་ནས་མ་ན་ང་ཏང་སྒོམ་རྒྱབ་ཅེས་སི་མཚམས་ཁང་མང་པོ་རྒྱབ་པ་མཛད་དེ་ཡོད། དེ་ཚང་མ་སྣང་བའི་ན་བོ་རེ་འདི་ག་ན་ཨང་ཙ་པིག་གི་ཀོ་ནེག་བདེ་མོ་ཆགས་ཟེར་རེ། ང་ཅི་ཡུལ་ལི་འགོ་པ་ཀོན་སི་ལར་སར་པན་ཚང་མ་ཐུགས་བརྩོན་མཛད། ཁོང་གི་ཀ་ཅང་ང་ཅག་བེ་ལེམ་མི་ཞུ་ཡ་ལེ། མ་གཞུང་ཅིག་ན་ང་ཅི་འདུག་ང་ཅི་ནང་ཨི་ཀ་རེ་ང་ཅི་ད་མི་ཞུ་པ་ད་ཨི་ཀ་རེ་མ་བུ་དི་སུ་ཀུལ་ཨི་ཀ་ཅིག་ཅིག་ཨང་ཨི་ཉིས་ཀ་ཏོག་ནེ་ནེ་གར་སྐྱབས་སྟངས་སྤིན་ནིག་ཧ་མ་གོ་ཡ་ལེ། སྐྱོད་པ་ས་ན་ང་ཅག་མ་ཨུ་མེད་ཅོན་མ་རེ་བ་མ་ན་ཧྲན་ཏེ་ཅོན་ཡ་ལེ། ད་མ་ན་ཇུ་ས་ལམ་གར་ཞུ་གོས་ནང་མ་ན་ང་ཅག་ཡ་མ་ན་ཞབས་ཕྱི་ཡ་མཇལ་གོས་ཤ་ན་ནི་ཡང་པ་ཏེ་ཡ་ཏ་རིག་ཅོ་གོས་ཤ་ན་ཅིན་ལེ་དུ་ལང་ཅི་པ་ད་ཟུག་ཤིག་ཆོ་གོས་ཤ་ན་ནི་དོ་ལང་མཛད་ནི་ཡ་ང་ཅག་ཚང་མ་ཧ་ལེ། མ་མཇ་བུར་སོང་ཡ་ལེ། ད་མ་ན་ལགས་ས། སྐྱོད་པ་སང་ན་དོ་ཙོགས་ཤིག་ཨ་ཅོ་ལེ་ཡ་འདི་ དོ་ཚང་མ་ན་ཅིག་ད་ཨིན་ཊར་ནེཊ་པྲོབ་ལེམ། གཉིས་པ་མ་ན་མང་ཆེ་ཁེ་ན་ཨིན་ན་ཟུ་བ་ཊེ་ལི་ཕོན་པོ་ཁོ་རང་ཀོ་མུ་ནི་ཀེ་ཤན་ཡོད་ཐིག་མི་འདུག་པ་ལ། སིག་ནལ་མ་ན་མེད་ད་ཨིན་ཐི་རག་པ། ད་དག་ས་དྲང་པོ་མ་ཟེར་སྤི་ཨི་ཀ་ན་ཡ་ལེ་འདི་ཀ་ཅིག་ཅིག་ཏེ་བའང་འདུག་ལེ། ང་ཉེ་ཞ་མ་ན་ཨི་བི་ཌི་ཨོ་བརྒྱུད་དེ་སུའི་སྙན་ལ་མ་ན་ཅོར་དཔོན་པོ་ང་ཏི་ལ་དྭགས་སི་ཁག་ཁུར་ནམ་སེ་ཡོད་ཁན་ཚང་མ་མ་ན་དོ་ཞུ་ཡིན། ད་ཨི་ཀ་ཕྲུ་གུ་འདུག་འདུག་ཧ་མང་ཉུང་ད་ཁོ་སྡིག་པ་རིག་ངུ་ནི་མང་70%་པོ་ཁོང་གི་སབ་ཇེཀ་ཅི་གཏོང་རེ་ཨི་ཀ་ཁོ་ཅོ་ཅས་ལ་ཙལ་ཅས་ལ་སྐྱོད་དེ་འདུག། དེ་ཀོ་ན་མཉམ་པོ་པབ་ཇི་ཡང་སེམས་ས་ནི་ག་རི་12་གཅིག་ཚག་པ་ཨི་ཀ་ཕྲུ་གུ་འདུག་འདུག། ད་ཕྲུ་གུ་ང་ཅག་རང་ནང་འདྲ་འདྲ་སོང་སེ་བར་རེ་ཟེར་ལ་ཨ་ཞང་ཆུང་ངུན་མ་མཛད་ཅིག་ཧ་ལ་སྐྱོད་ཅི་གཏོང་བ་ཟེར། བ་ཇི་ན་ཁོང་ཟེར་ན་ཁྱེད་རང་སུ་ཡིན་ཟེར་ཤ་ཡིན་ཅག་འདུག་ལེ། ཅི་ཡ་ཟེར་ན་ང་ཅག་སང་མཐོན་པོ་གྱུར་ཚར་འདུག་ཁོང་རྒོ་བོ་ཅི་གཏོང་ལེ། སྐྱོད་པ་སང་ན་འདི་ཟུག་བང་པྲོབ་ལེམ་ཏན་ཏན་བ་སེ་འདུག་ལེ། ཁོང་ང་སྙད་ཐོབ་སེན་ཆ་འདུག་འདི་ཀ་ནེཊ་དེ་ཧྲུ་ལ་སྐྱོད་ཅས་པོ་ལེ། ཨ་བ་མ་ན་ཐག་རིང་སོང་། ཨ་བ་མ་ན་ཐག་རིང་སོང་། ས་ནི་ག་རི་11་12་ཚག་པ་ཁོང་མ་ན་ང་ཅག་སྐྱིད་སྡུག་རེ་ན་ཁོ་རེ་ཡོང་ཙ་ན་པག་ཀ་འདི་ན་ཁང་གོག་ན་འདི་ཚང་མ་ན། ད་འདི་ན་འདུག་འདུག་འདུག་པ་ཕྲུ་གུ་ཚང་མ་མ་ན་ཧ་ལེ། ཕྲུ་གུ་ཚང་མའི་གུ་ཕ་འོ་དོ་ནོག་ལེ་ཡ་ས་ན་ཟོད་མ་ན། ཕྲུ་གུ་ཚང་མའི་གུ་ཕ་ཡིན་ན་ལེ་ཕྲུ་གུ་ཚང་མ་ཨི་ཀ་ལ་མི་ཐ་མ་ལ་ལམ་ཕོག་སེ་སྔན་མའི་ནང་འཇིག་ཤིང་པེག་ཀྲོལ་བཏང་ཁན་ཡིན་ནོག་ཡ་ལེ། ད་ཨི་ནང་ཁེ་ན་ཕྲུ་གུ་ཚང་མ་བཞུགས་སེ། དེ་ནས་ཨི་ཀ་འདུག་སེ་ཀི་ལོ་མི་ཊར་3-4་རེ་ན་ཡོང་སེ། སུ་ཨི་ན་སུ་ཨི་ན་སུ་ཨ་ན་སུ་ཨི་ཀ་ཨི་ཀ་འདུག་སེ་ཕྲུ་གུ་ཚང་མ་ཁེ་ན་མོ་བཱའིལ་ཁུར་རེ་ཁེ་ན་ཙོག་འདུག་ཟེར་ནོག་ཡ་ལེ། མ་མང་པོ་ཁེ་ན་རང་ཡོན་ཏན་སྦྱང་ཅས་ནང་དེ་ནས་ང་ཏང་ཨིན་ཊར་ནེཊ་བརྒྱུད་དེ་ཁེ་ན་སློབ་སྦྱོང་མཛད་ཅས་སི་ཡང་ཕི་ཡང་འདི་ཀ་ཕེབས་སེ་འགྲོ། མ་མང་པོ་དག་ས་ཨི་ཀ་ཁོང་ཅིག་ཅིག་མོལ་ལ་མཛད་ཁན་ནང་བཞིན། དེ་ནས་ཨ་བ་ཨ་མ་ནི་ཀི་ལོ་མི་ཊར་3་ཐག་རིང་ན་ལུས། དེ་ནས་ས་ནི་ག་རི་12་ཚག་པ་ཨི་ཀ་ང་ཅག་སི་ལེད་ང་ཅག་ཟུག་ཅོད་ཟེར་རེ་ཁང་པ་ན་ཐག་རིང་ད། དེ་ནས་ཨི་ཀ་ཡོང་སེ་ཡང་པབ་ཇི་ཙོགས་དེ་ཟུག་ཅི་གཏོང་ཨིན་ཊར་ནེཊ་ཨི་ཀ་ཡང་གེམ་བེ་མང་སྟེ་ནི་བཞུགས་སེ་ཀྱག་ཡ་ལེ། སྐྱོད་པ་ད། དེ་ནས་མ་ན་ཨི་སྣ་ལུགས་སོ་མ་ཀག་སྤོ་རག་ནི་ཇ་ན། ཨིན་ན་ཨ་ན་ཨིན་ཌི་ཡན་ཨར་མི་ཡང་སྐྱོད་དེ་ལེ་ཚ་ཞིག་སང་། འདི་ཀ་ན་ཨིན་ཌི་ཡན་ཨར་མི་ཕེབས་སེ་འདུག་ཡ་ལེ། ཨི་ཀ་ནེཊ་ཙོགས་ཅས་སི་ཕི་ཡ། ནེཊ་ཝརཀ་མེད་པ། ནེཊ་ཝརཀ་མེད་པ་ཨི་ཀ་ཙ་ནེ་ཨི་ཀ་སྐྱོད་ནོག་ཨིན་ཌི་ཡན་ཨར་མི། ཡ་ལེ། ཝ་རྡོ་རྗེ་ཇུ་ལེ་ཇུ་ལེ། ཇུ་ལེ་ཇུ་ལེ། ཇའི་ཧིནད། ཡ་ལེ་ཡ་ཨིན་ཌི་ཡན་ཨར་མི་ཇ་ཝན་ནང་ཨོ་ཕི་སར་ངུ་ནང་ཨི་ཀ་སྐྱོད་འདུག་ག་ལེ། ད་མ་ན་འུ་ཐུག་སེ་ནོག་ལེ། སྐྱོད་པ་དེ་ནས་ད་དག་ས་ཅི་ཨེ་ནས་མ་ན་ད་ལོ་ཁ་ཅིག་སོང་པ་ཨི་ཀ་ད་སལ་ཅར་ནང་ཟེར་མ་ན་ཅི་སྐྱོད་དེ་ནས་དེའོ་ཅང་དག་ས་མ་ན་ཡང་འདི་ཀ་དྲོ་བ་ལྷང་ཆ་སོགས་འདི་ཟུག་ཨ་ཅིག་ཅིག་ཨི་བར་ལག་ཏིང་མོ་ཟ་ཅིག་ཅིག་ས་ཅན་ཟེར། ཨི་ན་ཡ་རེ་100%་ང་ཏང་དག་ས་པར་ཟན་བཞུགས་ཁན་ནི་ཀོན་ས་ལར་ནང་ཨེགས་སར་པན་ཨ་ཅོ་ཨང་ཅུག་ལེ་གོ་ཆག་ཨེ་ནེ་ནམ་བར་དར་ཚེ་དབང་རྡོ་རྗེ་སབ་ཁོང་ཚང་མ་མ་ན་ ཐུགས་བརྩོན་མ་རྒྱལ་ལ་མཛད་དེ་མ་ནེ་100%་ཨི་མ་བུ་དི་ཧོས་ཊེལ་ལི་ཀ་ཅིག་ཨང་ང་ཅིག་མ་ན་མ་ན་ཁོ་རང་4G་ཊ་ཝར་ལང་ཅེས་ལ་ད་ར་བར་ཚང་མ་ར་ནེ་ཡོད་ཡ་ལེ། ཡ། ཏེ་ནེ་གཞུང་ཅིག་ན་བར་ཆད་ཡོངས་ཏེ་ད་ཏེ་བར་ཆད་པོ་ནི་ཧ་མ་གོ་མ་ན་ག་ནེ་ཡོངས་སེ་ཟེར་ཁན་པོ་ལེ་མ་ན། ཏེ་བར་ཆད་པོ་ལ་ལམ་སེལ་མཛད་ཅེས་སི་མ་ན་མ་ན་ད་སོ་བ་སྔོན་ལམ་ཞུ་ནེ་ང་ཅ་ཧ་ལ་ལེ་ཡང་ནི་ཅི་ཞུ་ན་ཧ་ལ། ག་ཅི་ཞུ་ནེ་ང་ཅ་ཆ་གོ་ཤ་ཞིག་ཏེ་ངོ་རེ་ཡོད་འགྲུལ་གོ་ཤ་རེ་ཡོད་ན་ནི་མ་ན་ཡང་ཚང་མ་བཀག་སྤང་འདུག་ཡ་ལེ་ད། མ་བཀག་ཉེ་རང་ཀ་ན་ཨང་ན་བཞུགས་སེ་ན། ང་ཨང་ན་ལེ། ཉེ་རང་། ང་ཨང་ན་ལེ། མ་ཉེ་ཞ་ཡིས་ཁ་ཨང་ན་ཤོད་ན་ག་རི་ཁྲིད་ཡ་ལ་དི་ཀ། ཅི་ཏོང་ཞུ་ལོ་ནི་དུ་སལ་གོ་ཤ་ཏུ་ཁྲུང་ན། མ་ན་འོར་ཙོགས་ལ་འགྲུལ་གོ་སུ་བ་ཅོ་ལེ་ཡ་དི་ཀ་མིང་ན་ཡོང་གོ་སུ་ལེ་ནེ་ཊ་ཝརཀ་ཡ་ལེ་མ་ན། ད་ཀི་ལོ་མི་ཊར་3་ན་ཡོང་ན་མ་ཁག་པོ་ར་ཧ་ལ་མ་ན། དུ་ཙོགས་སེ། ད་དིག་པ་རིག་ཡ་ལེ་དི་ཀ་ཆག་ལས་ཁག་ཅན་འདུག་ཁན་ཚང་མ་མ་ན་དིག་པ་རིག་ཀུན་ཕྱི་མི་ཚང་མ་མ་ན་མཇ་བུར་རན་སྐྱོད་དེ་ནོག་དི་ཀ་མ་ན། ཡ། ཕི་ཏོག་པོ་མ་ན་ལེན་ལ་ག་ཡ་ཆ་ནོག་ལེ། དི་ན་ག་རི་ཡོད་ཁན་ད་ག་རི་ན་ཅིག་ན་ཅི་ཡ་ཇུ་མ་ད་ངའང་ཅི་ཆད་པ་ལ་ཅི་ཏོང་རེ་ཙོག་གོ་ཤ་རག་མ་མོ་ལེ་སྐྱོད་དེ་ནོག་ཡ་ལེ། ཡ། སྐྱོད་པ་སང་ན་ད་ག་རི་མེད་ཁན་ཀུན་འགྲུལ་ཡང་སྐྱོད་དེ་ནོག་ཡ་ལེ། དེ་ནས་ས་སང་ང་འཇིགས་མོ་ཅིག་ཅིག་འདུག་ཞུ་ཆ་རག་དག་ས་ཉེ་རང་རྒྱུ་དེ། ཕྲུ་གུ་ཚང་མ་ཨི་ཀ་ན་ཙ་པིག་གི་བཞི་ཡོག་ལེ། ཁང་པ་འདུག་ན་སྐབས་ས་སྐམ་ས་སྐམ་མ་ན་ཨ་བ་ཨ་མ་ལེ་འོ་ནི་མོལ་ཆ་ནོག་ད་ཉིད་གཏོང་ཞིག་ལ་འོང་ཞིག་ད་འགྲོག་མ་ན་མོལ་ཆ་ནོག་ཡ་ལེ། སྐྱོད། སོང་མ་ས་ཁོང་ཨ་ན་སྙ་དང་ཐོབ་པའི་འགྲོ་མང་ཉུང་ལེ། སྐྱོད། ཨི་ཀ་ང་ཅི་ཏོང་ཌའུན་ལོཌ་ཅོ་གོ་ཆ་རག་ང་ཕ་ལན་ཙལ་གོ་ཆ་རག་ཨ་ཙལ་གོ་ཆ་རག་ཅི་ཏོང་ཡོད་འགྲོ་ད་ཕྲུ་གུ་ནི་ལེ། ཨ་ན་ཨ་ན་སོང་། སྐྱོད་པ་སང་ན་ང་ཏང་ཀོ་ཝིཌ་སྟིང་ན་ཨ་བ་ལེ་ཨ་མ་ལེ་འོ་ནི་རང་ཤུལ་པ་གྲོད་པའི་ཀ་ན་ཁྲིད་སེ་ཨི་ཙམ་ཨི་ཙམ་ཕུན་ཚང་མ་བཀལ་ཚར་ཡོད། ཀོ་ཝིཌ་སྟིང་ན་ལེ་སོང་པ་ཚང་མའི་ལ་ཕུན་འདུག་དང་དེ་རིང་ཕྲུ་གུ་ནང་མ་ན་ཨི་ཀ་ན་ཞིག་ཅེས་སི་མ་ན་ཉེན་ཁ་མ་ན་ཐག་ཆད་དེ་འདུག་ལེ་མ་ན། བདེན་པས་ནོག་དེའོ་ཁེ་ནང་མ་འོ་བརྒྱལ་ཅན་རག་དེ་དུས་མ་ལབ་21st་སེན་ཅུ་རི་ནང་ཁེ་ནང་ང་ཏང་མ་ན་ཐག་རིང་ལ་ཡོད་ཁན་ནི་ཡུལ་དེ་མ་ན་ལམ་མེད་ཁན་ནི་དེ་ཟུག་དེ་བདེན་ཆ་ཟེར་ནོག་ད་གཏིང་མོ་སྒང་དེ་གཏིང་མོ་སྒང་ཟེར་ན་མ་ན་ལ་དྭགས་སི་ནང་ཁེ་ནང་ཡུལ་མ་ན་ཆེ་ཤོས་ནང་མ་ན་དེ་ནས་ང་ཏང་སིལ་ཁན་ནང་ཡུལ་དེ་ཡར་རྒྱས་གོང་འཕེལ་ལི་ཀ་ཡོད་ཁན་ནི་ཡུལ་ནང་དེ་ཟུག་ཡིན་ན་ཨི་ཡུལ་ཡིན་ན་ཡུལ་ལི་ཕེད་པོ་ལ་མ་ན་ནེཊ་ཝརཀ་མེད་ན་ཀ་ནེག་ཊི་བི་ཊི་མེད་ན་དེ་ནི་མ་བདེན་པས་མ་ན་ཡོད་མ་སྐྱོ་མེད་སྤེ་ར། དེ་ཟུག་ཅིག་ཨ་ཅོ་ལེ་དེ་ཟུག་ཅིག་ཐུགས་ལ་དགོངས་སོང་མ་ཡུལ་མང་པོའི་ཁེན་གོ་ཙམ་མོ་ལེ་ཨང་ཟེར་ན་ཡང་ཁོ་རང་ཨ་ལག་ཅིག་མ་ན་ཡང་ཧི་མི་ཤུག་པོའི་ཆ་ནི་པར་ཅིག་ཨུ་ལེག་ཙོགས་ཤིག་ཅི་ཏོང་ཤིག་ན་མེ་ནོག་ལེ། ང་ཅི་མ་ན་གཏིང་མོ་སྒང་ཡོད་དོ་མེད་དོ་ཆུ་ཚོད་ཆེན་མོ་ཅིག་ཅིག་ཡིན་ནོག་ལེ། ང་ཅི་མ་ན་མ་ན་ཁོ་རང་ཨང་ཅང་པ་ན་ཙེ་རེ་ཏུར་ཐུབ་པ་ཚག་པའི་ཐག་ཆ་དིན་ཟེར་རེ་མེ་ནེ་མ་ན་ཡུལ་པའི་མ་ན་ཁོ་རང་ཌི་སི་ཞན་ཅི་ཏོང་པ་ས་ཆ་མེན་ལེ་མ་ན། གྲོང་པ་39་ཟེར་ན་མ་ན་ཆུ་ཚོད་ཆེན་མོ་ན། ཆེ་ཤོས་ཅིག་ཅིག་ཡིན་ནོག་ལེ་མ་ན། ད་དེ་ཀ་དེ་འོ་ལ་དེ་ནས་འབྲོག་ཀུན་ཡིན་ནོག་པ་ལ། དེ་ནས་འབྲོག་པ་ལ་འབྲོག་ཡིན་ནོག་ལེ་དེ་ཚང་མ་ནོག་ཡ། དེ་ནས་ཝན་ལག་སི་ཆུ་ཚོད་ནོག་པ་ད་དེ་ན། དེ་གང་མ་ལ་མེད་ད་ནོག་པ་ཡ་ད་ཡིན་ན། གྲོང་པ་20་གི་ཀ་ཡོད་ཐིག་འདུག་ཡ། དེ་ཀ་མ་ཧ་བོ་དྷི་སྐུལ་སྐྱོད་པ་མ་ཁག་ཅན་ན་ཨི་ཀ་མ་ན། ལག་བག་གྲོང་པ་མ་ན་50 60་ཧི་སབ་ཅིག་ག་ནེཊ་ཝརཀ་མ་ན་མེད་པ་ནོག་ལེ་ཡ་ལེ། མེད་ད་ནོག་ཧ་ལ། ཁ་ས་ལེ། སྐྱོད་པ་སིམ་དེ་ན་ཨོན་ལའིན་ཕོན་དག་ས་ནེཊ་ཝརཀ་དག་ས་མ་ན་ད་རང་ན་ཟེ་ཨ་ཟུག་ཟ་དེ་ཊུ་རི་ཛམ་མི་ཕྱོགས་ན་ཉེ་རང་ལེ་ཧོམ་སི་ཊེ་ཅི་ཏོང་མོ་ལིན་ཅ་ལག་བོ་ལག་རེ་ས་ལེ་ཨ་ཀ་ན་ཊུ་རི་སི་ཊི་འགྲུལ་སེ་མ་ན་རྒྱ་ལ་མི་ནོག་ལེ་ཡོ་མ་ན། ཐིག་ཐིག་ཐིག། འགྲིག་ཙམ་འགྲུལ་ནོག་ལེ། ཡ། ད་ཁོང་ཡོང་གོས་ཙ་པིག་ཅ་མ་རེ་དོན་དག་ཅིག་གྲོང་པ་ཚང་མ་ཟ་དེ་ཡོད་ནོག་བེད་ཁ་ཅིག་རེ་རུམ་ཅིག་གཉིས་རེ་ཟ་དེ་ཡོད་ནོག་ཚང་མ་ལེ་མ་ན་མ་ན། ཡ། ཚང་མ་ཐུག་མཁྱེན་མཁྱེན་པ་ནོག་ཡ། ད་ཨི་ཀ་ནེཊ་མི་འདུག་ཟེར་པ་སང་ན་ལེ། ང་ཏང་ཌོ་མེས་ཊིག་ཊུ་རི་སི་ཀུན་ལ་ནེཊ་མ་ན་མང་པོ་རྒོས་འདུག་ཡ་ལེ། ཅ་ལོ་ཕྱི་རྒྱལ་ཡོ་རོབ་པ་ཅི་ཏོང་ད་ཨ་མེ་རི་ཀན་ཅི་ཏོང་ད་ཁོ་མང་སེ་ཀེ་སྣང་བ་ས་ལ་མེད་འགྲོ། སོང་པ་སང་ན་ས་སང་ཆུ་ཆུག་ཅིག་ཅིག་ཨི་ཀ་ན་ནེཊ་མེད་ཅེས་པི་ཀ་ན་ཡོང་གོའང་མ་ན་མ་ན་ཁོ་རང་གང་ཁ་འདུག་ལེ་ད། བདེན་པས་རག་དེ་མ་ཁག་ཅན་ནོག། མ་ཀམ་ཀམ་ཨིན་ཌི་ཡན་ཊུ་རི་སི་མ་ན་དེ་ན་ནེཊ་ཝརཀ་ཨི་ཀ་ཁ་ཅིག་མ་ན་གན་ཊ་རེ་རེ་མ་འདུག་ཀ་ནི་མི་ཡོང་འདུག་ལེ་ནི། ཡ། ནེཊ་ཝརཀ་མི་ནུག་ཟེར་པ་མ་ན་དག་ས་འགྲུལ་ལི་ནི་ང་ཏང་ཟེར་འདུག་པ་ལེ་ནི་ང་ཅི་ཅོན་ད་ལེ་ནེཊ་ཝརཀ་མེད་ན། དེ་མ་དེ་བདེན་པས། ཅ་ལོ་ཟེར་འདུག་ཡ་ལེ། དེ་ནས་ཡོང་སྒོའི་ཕི་ཡ་མ་མི་མང་མི་ནང་ལ་མ་དཀའ་ལས་རག་ཡོད་མ་ན། མ་དཀའ་ལས་འདུག་མ་དཀའ་ལས་རག་ད་ཡོད་ཁེ་ནང་ང་ཏང་ཡི། ཡ་ངས་བ་ཡི་ཚིག་གསུམ་མོ་ལ། ཡ་ངས་རང་ཞིག་ཚིག་གསུམ་མོ་ལ་ད་ནོར་བུ་སཱ་ཧེབ། ང་སྟེ་ཅི་ཟེར་ན་ལེ་དང་དེ་རིང་དུས་ནགས་སུ་ནས་ནེཊ་པོ་མ་ཟ་རུ་འདུག་ལེ། དེ་ནས་ང་ཅག་ཨང་ན་ཡོང་སིན། དེ་ནས་ང་ཅག་ཨང་ང་མ་ན་སློབ་ཕྲུག་ཨང་མ་མང་པོ་ཀའོ་གཏིང་མོ་སྒང་སི་ལ་ཆ་ནོག་ཧ་ལེ། ཐག་རིང་ཨ་ཀ་མི་ཌལ་སྐུལ་ཟི་ཚག་ཞིག་མེ་ནེ་ཡོད་དང་མེད་ཡ་ལེ། པ་རའི་མ་རི་སྐུལ་ཞིག་མེ་ནེ་མེད་ལེ། དེ་ནས་ཁོང་སི་ལ་གཏིང་མོ་སྒང་སོང་སོང་སེ་སྟིང་ན་ནེཊ་ཅི་ཙོག་ཡང་ཧོམ་ཝརཀ་བཏང་མཁན་ཅིག་ཡོད་ན་ནེཊ་རི་ག་ལྟོས་ཟེར་ཡོད་ནང་དོའང་འདི་ག་ཙོག་འདུག་པ། ཨ་ཀ་མགོ་རེ་སླེབས་འདུག། དེ་ནས་ནང་ཡང་ནང་ང་ཅི་དེ་ག་བཱས་བཱས་འགྲུལ་ལ་མེད། དེ་ནས་ཕྲུ་གུ་ལ་མ་ཁག་པོ་ཆ་རུ་ག་ལེ། ཨི་ཝན་དང་དེ་རིང་ལྟ་ན་མ་ན་གཞུང་ང་ཁྱི་བི་ཡང་མང་པོ་འདུག། དེ་ནས་ཁྱི་ཡང་འཇིགས་པ་འདུག་ག་ལེ་མཉམ་པོ། ཁྱི་འཇིགས་པ་བདེན་པས་མ་འཇིགས་པ་འདུག། དེ་ནས་ཉན་ན་ང་ཅག་འོ་དེ་ནེཊ་ཝརཀ་ཅིག་འཇུ་འཇུ་འོ་བརྒྱལ་ཅིག་ཟད་ན། ཡ་མ་ན་ས་ཡི་རག་ནོ་ནོ། ཉི་ཅི་ཞལ་ལྟ་རག་མ་ན་ཡོད་མ་ཁག་ཅན་རག། དག་ས་ཨ་ཅོ་ལེ་ཉེ་རི་ང་སྐབས་པོ་ནེ་ང་དོ་ཞུ་ཡིན། དག་ས་བྲ་ཛོམ་ཡོད་ཀ་ནོག་ཡ་ལེ། ད་ཨལ་ཐ་ཕི་ཏོག་ན་བན་ཅིག་ན། ཏེ་ནེ་ཨ་ན་ལས་མི་ཚང་མ་འགྲིག་པ་རིག་པལ་པོ་པ་ཡོད་འགྲོ། ད་འདི་ན་ང་ཏང་བི་ཧ་རི་བཞུགས་སེ་འགྲོ་མིས་ཏི་རི་ལྷ་པ་ཚང་མ་ལེ། ཏེ་ནེ་ཁོང་ཚང་མ་ཙག་ཙག་སོང་པ་སང་ན་ད་མ་ན་མེ་ཕེལ་ཅིག་གྱུར་རེ་ནོག་ལེ། མ་ན་འི་ཚང་མའི་ཀ་ལེ་མ་ན་ཕི་ཏོག་པི་ཀ་ལེ་མ་ནོ་རན་ཇན་ཟེར་རང་ཡ་ལེ། ཡ་ཡ་ཡ། འདི་ན་ག་རི་ལེན་ཏང་ནོག་ཡ་ལེ། འདི་ན་ས་ཨ་ཚུགས་པ་ཡ་ལེ། ཡ། ཨ་ཉིས་སུམ་ཅིག་སླེབས་སུ་འདུག་ལེ། ཡ་ཙོག་ལ་ཕི་ཏོག་མ་མང་པོ་སླེབས་རེ། དེ་ཡང་ཕྲུ་གུ་ས་ག་རེ་རེ་ནང་གོག་ཚང་མ་ཡ་ཞིག་ཚུ་ནོག་ལེ། དེ་ན་དེ་ཡ་ཏག་ཏག་སག་ཨ་ཡ་དེ་རོ་རི་ཇང་ལེ་ཚང་མའི་ཀ་གང་ཨ་པ་ཅོ་ལེ་ད་ཅི་བི་ཅ་ལེ། ཡ་ད་ཅི་ན་མེ་ནང་ངེ་ཅ་རང་ཀ་ལ་སི་མ་དོན་རྩ་ཆེན་མོ་རག་ཡོད། དེ་དོན་རྩ་ཆེན་མོ་ལ་ཁེ་ནང་ཁོང་འི་ཀ་དོན་རྩ་ངེ་ཅི་ཀ་ལ་སེ་ལིན་ཟེར་རེ་ཅི་ཏོང་ཏར་བར་ཀེ་བལ་བེ་བུལ་ར་ནེ་དེ་ཟུག་ཞིག་ཛ་སྐྱག། དེ་ཏིག་ན་ད་ཕང་སེ་ལོ་གཉིས་སེག་སྐྱོད་དེ་ན་འི་བི་ཌིའོ་ཨང་ང་ཏང་ཁོང་ངི་སྤྱན་ལམ་སྙན་ལམ་མ་སྐྱོད་ན་འི་ཀ་ཁེ་ནང་ཐུགས་སྣང་མཛད་དེ་ངེ་ཅི་འི་དཀའ་ངལ་པོ་སེལ་ཅེས་སི་ང་ཏང་རེ་བ་ཅོ་ཨིན། ངེ་ཅག་ཚང་མ་འི་ཞལ་ལྟ་མོ་ལ་མཛད་ཅེས་པོ་ལ་སྙིང་ཐག་པ་ན་ཐུགས་རྗེ་ཆེ། བཀའ་དྲིན་ཆེ། ཇུ་ལེ། ཇུ་ལེ་ཇུ། ཇུ་ལེ།